မင်္ဂလာပါရှင်ဆရာလည်းရင်သားစောချီရေးသားထားတဲ့မယုံမယဲယုံမှယဲဆိုတဲ့စာအုပ်ကလေးကိုအပိုင်းလေးအနေနဲ့တင်ဆက်ပေးပြစီရှင်ဖြူမယဲစင်စကန်းသွားရအောင်ဟဲ့စောခိုင်ရှင်လူထွက်သည့်နေ့မှာပင်ဖြူမတို့အိမ်သို့ရောက်လာသည်ဖြူမအိမ်ထဲမှထွက်လာ၍စောခိုင်ကိုအမြင်သည်နှင့်တခိခဲရည်သည်နင်ကဘာရည်ရလဲစောခိုင်မလုံမလဲဖြေရသည်ရည်စရာကောင်းတာဗောဟနင်ကောင်းကပြောင်းနေတာကိုစောခိုင်ရောင်ရမ်းပြီးသူ့ကောင်းကိုလက်ဖြင့်ပုတ်လိုက်သည်ဖြူမကထက်ရည်လိုက်သည်အော်ရည်နေပုံလေးကလှလိုက်တာချစ်စရာစောခိုင်ကဖြူမကိုအငေးသားကြည့်နေမိသည်ဘာကြည့်တာလဲဟဖြူမမလုံမလဲဖြစ်နေရပြန်သည်နေရီလိုက်တော့ပချိုင်လေးတွေပေါ်နေတာကလှလွန်းလို့ပါဟာဟင်ကိုရင်လူထွက်ငပိကျင်နော်တတိထားအောင်ကဲစင်စကန်းကိုတော့ရအောင်ငါမုံမောင်ကြီးကိုလွမ်းလာပြီဟအဖေကိုလည်းဆန်နဲ့ပဲတတ်ဖို့ရအောင်မယ်။မုံမောင်ကြီးကိုလည်းထညက်နဲ့မကြီးသေးမဲ့ကျွေးရအောင်မယ်။ငါနဲ့အမေကမနေ့ကမှစင်စကန်းကပြန်လာတာဟ။ဖြူမစကားကမလိုက်လို့တော့သဘောဟုနားလည်၍စောခိုင်စိတ်ပြက်ရသည်။ဒါဖြင့်နေငါနဲ့မလိုက်နိုင်ဘူးလား။စောခိုင်ထံမှမကြေနဲ့စကားထွက်လာသည်။မေအောင်လေဟာငါအမေကိုမေးအောင်မေးဟိုဘက်မှာအမေတယောက်တည်းမောင်းထောင်းနေရတယ်ဟဖြူမကသူ့အမေမောင်းထောင်းနေတော့တဲစီတို့သွားသည်အရင်ကခေါ်ရင်ဘယ်တော့မှမငင်းတဲ့ဖြူမအခုစိတ်ပြောင်းသွားပြီလားငါကိုရင်ဝတ်နေတော့ရီးစက်စကားပြောတဲ့လူရှိလို့လက်ခံလိုက်ပြီလားအဲ့ဒါလို့သာဆိုရင်တော့အပြောင်းလဲမြင်လိုက်တာဖြူမရာကိုပါတာတယောက်တည်းတွေးပြီးစိတ်မကောင်းဖြစ်နေရသည်ဖြူမပြန်လာသည်ကငငယ်ကလိုတွတ်တွတ်လက်ပြပြလွားလွားမဟုတ်အပြိုကြီးဟန်နေဘယ်လိုလဲဖြူမစောခိုင်စန်းနစောနေသည်နင်းသွားတော့ဟင်နင်းမလိုက်ရဘူးလားနောက်ကလိုက်ခဲ့မယ်ဟာနင်းကလေငါ့ကိုစိတ်ဆင်းရဲအောင်အဲ့လိုမနှိမ့်ဆက်ပါနဲ့ငါကအဖေမာတဲ့ပစိုးနဲ့တည်းရှာရအောင်မာဟမုံမောင်ကြီးနဲ့မိတိုးဖို့လဲထက်ညက်နဲ့မကြီးသေးမဲ့ယူရအောင်မာယူပေါ်ဟငါဆောက်မှာပေါ့ဖြူမပြုံးလိုက်သည်နင်းအရင်ကငါ့ကိုဘယ်တော့ငါဆောက်ဖို့လို့လဲတောင်းနေနာကြီးပဲလေငါကနောက်ကမီအောင်မနဲ့ပြေးလိုက်ရတာအခုဆောင်မယ်ဟာအတူတူသွားမယ်ဖြူမပြုံးရည်လျက်အိမ်ထဲဝင်သွားသည်စောခိုင်လည်းခူးမှပင့်သက်အမောများပြေပြောက်၍ပြုံးနိုင်သည်ဖြူမယူစရာရှိသည်တို့ယူပြီးနှစ်ယောက်အတူရွာမှထွက်ခဲ့ကြသည်ငငယ်ကလိုပြပြလွားလွားတော့မဟုတ်အရွယ်ကထိန်းသွားသည်လမ်းလျှောက်ဒီမှာပင်ရွာထဲမှာတယောက်နှင့်တယောက်ခက်ခွာခွာတော်လမ်းရောက်မှစောခိုင်ကရက်ဆောင်ပြီးဘေးချင်းရှင်၍ရှောက်ကြသည်နင်ကအလှူတုံးကကုနောင်ကင်နာတိတ်လာတာပဲတဲ့ဘယ်သူပြောတာလဲလူတိုင်းပြောတာဗောဟနင်ကဆင်ကြီးဘော်ကရှင်လောင်းဖြစ်နေတော့ငါဘယ်မြင်မလဲနင်ကငါ့နောက်မှာရှိနေတာလှက်ကြည့်ရင်စင်ဘောကလိမ့်ကြမှာပေါ့ဟဖြူမတခိခဲရည်သည်နင်ကိုဘေးကလိုက်ကြည့်တဲ့ကာလာသားကြီးတွေလည်းအများကြီးပဲငါမမြင်ပါဘူးနင်မြင်ပါပါမမြင်ပါဘူးဆိုမှဟာငါဖြင့်ရှက်လို့သေတော့မယ်ခြေလက်မပြီးမလဲအောင်အောက်ကြည့်ပြီးမနေတော့နေရတယ်စောခိုင်သဘောကျစွာရည်သည်နင်ကဘာရည်ရလဲဟနင့်ပုံကိုမြင်နေလို့ပါဟာလဲလိုက်ရင်တိတ်ကြည်ကောင်းမှာပဲ
Dobby, nama kamu? Tumia dokah yang mana cici ni dah? Ho babu ha, alah kau biar apa? Naga, ni aku lalu kalau tak ciri ka, hisa sekarang biar lo, hisa lebaru ya biar ni dah. Ho deh, ya bi. Eh, ni dekai biar apa? Sokai, lanjut dulu ya yu, piuma ini naga cici lagi. Dekai biar apa ha? Piuma ga adi bau ni piampi di. Ngah tina dah mabe ha? Sokai ga piuma gu maci doa be, naya uta sekatan deh yu sesiaw la jadi. Hey, shuidu banu la lai da. Piuma ga jabi, lambi ma tipen ji bo maci ni di. Sokainga meyebe sesiaw doa di. Sokai, ni kupi ba? Ni iza doa kupi bo ha? Tuga ma ngana mesi da? Dapi le ni bata da kupi bo ha? Eh, dapi ni doa ni ngah da kupi me? Sokai doa ni di. Piuma lambi ma tipen ji si do xiao dua di. Tamein go dintin ba ao bian wo lai di. Tipen yin ma chou miya go xin ni di. Ni dike damlu la. Ni ma kuma bi da ngaba da kuma bo ha. Ni lincha bi te jin lo la. Peh. Sokai tipen si do xiao la di. Tu chou miya go cha bi. Tipen bo do da dua di. Kongkong lo o no, lin jang ni o me. Tipen bo do yao dua bi pito sokai go. Piu ma, au ma dari bi ni di. Ti le yi la be ha. Piu ma, di ki ki ji ni di. Piang. Oh. Emily, sokai te wa bi lo jang wa o. Piuma, soyin ti lan swa o lai di. Sokai ga, di kwa ba miya gu, a bian ba kwa yu bi, ao tu sen la di. Jisai, tu te gan cha gu cho cha lai da. Nga diin, di ke lin cha ra me lu soyin lai ya da. Ke he, nyao. Piuma ga, sokai yi jo gu, de bong bong tu ni di. Malu ne, ni isa mielu, tiang luar ni ome. Mien bezi, luar bezi. Piuma ga satu ni di. Ni isa mielu, ni ngah tiang luar mama caw bi me. Ngah isa mieli, tiang luar mama ngah caw deh ha. Eh, ni mama isa si deh. Hola, betul la biar. Piuma ga tu di gu jabi, sokai gu semai ni di. Piao me, ni isa betul le piao. Maya bu, ni iye piao. Ni ma isa si deh sura, dekai la. Piao betul le, piao. Ni yo, ni ma isa si deh sura, dekai la. Piao betul le piao. Ngah ma dekai masih bu, ni ngosa la. Ni ngah dekai si deh mau la, betul le piao. Piu ma, papa ma, ni iye mia si jala de. Nga ma ro de kai si da ha. Si yin betu le piyo. Nga di jine. Ho di ngu ni de kao ma li. Hi? Gerong. Piyo o. Piyo o. Piu ma ga tatu di. Do ma ro ha. Tamu tu ba nero. Ni le kli rui na ma su lu ba. So kai nga. Piu ma yi. Piu nu do le kli miya gu. So ga nai di. Hey, ba, ni isa lo piyo ya ao, ni ngu betu ka chete piyo di lo le. Eh, hao de, ni ngah ma piyo di bi me, ngah piyo de ha. Ngah go yin luta da ne piyo me so bi, ni ngu sinsa kan toa po la kwa ra. Ni mien na mien gade ga di da be. Hmm? Ni di de, hao la. Di lo ngah chachi ma lai be ne, ho piyo di piyo lo ni da po ha. Hmm? Ni dekai ni deh.
你爸哦，你不老老弟了嘞？弟也不好哈，你表姐那里个，你面那不嘛哟，你面弄里头嘛哟，帮你大姑。给弟爷，我把表皮皮，你皮个爸嘞？皮皮不好哈，那多表嘛不啦？你哦，看哪里哦？小看人家表妈面那个，叔叔婶婶寄来的。我的微哈，你面那不嘛哟？你面弄的嘛哟？你一皮个包你的，嘿，不好办呢。舅妈吓大的，好的哈，我面那样的，面那样八来表，你嘞我过七八来的，嘿，表哦哈，表哦，高音露出来，各种，明天哪里下表你的？舅妈个，少看伊照顾土友么个，各种我吧，来片宝贝，谁嘛别出大的，少看那话别来大的，苦了，俺爷老俺路边变片大家的，现在看要着，没忙着么事，别屋里头，没忙着别忙来边，少看个，现在妈的要过烂米来的。这马场的马得算你家的瓜。少看那匹马肉，这马场白都是别家的。这马场那段得算你到身边过，可微微马边来面你家的。场那都要有，得算你到身边呢，你到阿卡。少看那匹马过，我忙着面多的。母猫个一旦被喂，那猫几个喵比会演弄死你的。一路哪里呢？少看呢，皮马肉呢呀？母猫几时呀都别大比，它也追家的。别了皮马，都被乌脚山西到，先马几米多过来大追的。嘿，皮马，我先过来追吧，哦哈。新屋子打开个，舅妈个，谁谁把俺几人都生一对长孙来的？讲多呗。舅妈个，咱那拍把卡片来的。舅妈，你个阿表皮拉着，阿着穿啥呗哈？哦，我打开几个嘞，把这下表你们没得不？舅妈，得帮我们家。那来表了吧哈，那个米呀的，阿毛比的，倒闭，不表你了。打开个爷爷妈，舅妈个纪念册。哎，那个俺的裤了，现在拿来表演欧美。和毛毛说的，先做那个没干呢哈。第三秒个，别让妈谁没吃呀不？打开个。舅妈个毛毛呢？哎呀，没问时间。阿土的片毛毛一乌子，破毛一大烧开呢？哎呀，没问时间。毛毛个身上么好吧不？舅妈个毛毛呢？人力都撇的。身上么？对咱比他俩不好。哎，那个个破毛个老板这边是你的，没得看到身上时间呢？还在你那不好？对了，我个都阿得了，但没么事吧不哈？嘿，第六季个嘞，都面个么表讲么说个，第六季买来么地不？多少没？舅妈，你今么那表皮出哪个的？打开啊，舅妈呢？别啥嘛的，看月的嘛，得人面变你的。打开伊米巴面个，舅妈伊米巴面前端一位，大爷的米也给啥？拿泡茶多张撇的。打开伊怕给乌冲鸡嘛，连连立的路，得口口清片，西伯爷一点一点撇你的。舅妈个，都打你别咋脸，得有阿老妈，阿姐姐送撇啊，明个拉上杯米，地茶应得龙烧杯米，打
ตาเข็งก็เลยเสียงอุ้ยอารมณ์เสียดีผิวมากูช่วยช่วยจูดกองเสียมีซาซาอายาอารมณ์ไล่บามีจ้าดีเจมียาเน่ตั้งโซจ้าเจมพี่ดีเขียนอย่างมาไม่กลิ่นเดียวด้วยแม่เล่าต่อการเล่นเจมียาพี่ดีผิวมาอีพากันอุจจาระมายิ่งอยากเห็นดีอุทงจีนี่ก็เลยยินดีดูเจมพี่ดีตาเข็งมาเลย ตัวอีเสียงออกมาเสียงอุ้ยพี่ดีจะคู่ล้อเสียดอผิวมากะเงยบาดดีน้าหนาวไอ้น้ำอยู่เต็มตัวอยู่ยาวเลยเส้นสาบามีหูไม่เต็มใจพี่ไปเลยดีตัวรู้ก็รอสั่งยาเย็นเลยสั่งบามีใครใครมามาพี่ไปกระดิบอยู่ท่าดีมิวยาลูจังจังสุดดีตัวต่อคู่เงยบาดดีน้าจีลามา เป็นสามีหูเปล่าเลยจ้าตาเห็นดูแบบมาแต่เรียนพี่นี่ดีทุกเรื่องมีกูจะไปสอบใครปุ๊บปุ๊บเราลองคันร้านนี้ยัดดีพี่มาทำอะไรกันไปรู้เลยตัวรู้ก็แล้วอุ้มอะไรอยู่ท่าไหนล่ะงาพี่มาเนี่ยรู้อะไรมาล่ะสุยเซียมพี่ยัดดีพี่มากูไม่จริงดี กูหาที่สุดแค่บีบีเช็ดเจ้าเพื่อนเยอะแค่บีบีดีตัวต่อพี่มาแต่มาแต่กูต่อพี่ไม่ยากดีแต่เงี้ยจริงลูกแต่ยังเดนี่ตัวละสั้นเนี่ยดีตาคุณเอี้ยตานี่ดีพี่มาอีสั้นบอกมากูอ่ะบอกแต่ยังเส้นสีดีหูเทียดีตัวต่อมิงก์เลี้ยสุดดีก็พี่ยังไม่ยากกูตาเข่งก็เส้นอุ้ยเอลูสีดี那是因为那些亚的，苏查德为呢，学生就这个神秘表达的，国骂老没事，苏查德为嘞，这边骂没事，少看一个，俺也是偏亚的，票嘛，等眼睛耶，少看一眼的嘛，莫你吧的，少看一。 เอเชียมาขอเลยดอผิวมาแต่งผิดดีสักครั้งเอ็งเดี๋ยวมาพิจารณาดีงาพิสิโก้เล็บเช้าเนี่ยเสร็จตัวบ่มลูกเส้นสังกูเนี่ยเล็กแค่เบาผิวมาเปล่าบ่งเส้นสังบงกาบ้ามีเปล่าเลยจิมสีเอียงก็อาจารย์ผิดดีสักครั้งวันตาตัวดีเอ๊ะจอมเบ้ งาเลยพี่ก็มุ่งมองจีด้วยไม่จีดีแม่กูนี่ลูกมาท่าเลยงาเลยเลยไหมสักครั้งเปลี่ยนเสียงดีก็มีอันดีแม่กูพี่มาเนี่ยเนี่ยเอาทุกเหตุการณ์ดีสักครั้งยังก็รู้จวนเรามาพี่มาเนี่ยความยิ่งไม่เช่าเนี่ยเอาเสียงด้วยวิเช่าเขยดีเช่นไหนเนี่ยมาชิดดูกว่าหู เจียนยาเย่แม่ได้ได้จะไปเลี้ยงดีตัวต่อพี่มาทำมาที่จะต่อพี่ไม่ยากดีจวบเบียนตัวแดงลีดูยาวตัวดีเนี่ยยินเนี่ยมาไม่เจียนตัวสกามยาสักใครทำมาทัดจ้าลาดีกูทักให้มีบารีก้านี่กูลาดองเนี่ยสูนี่จ้าเลยได้ไหมพาจีจ้าเซงก้ากูเงียบดีเลยจีลามาเป็นสามีลู เปล่าเลยเด้เด้好了สักครั้งก็เดี๋ยวมีอะไรดีประตูก็เปล่าละพี่มาเลี้ยงก็ไม่จีบนะตัวรู้ประกาศเปล่าหนีจ้าละอภิเษกเงียบดีเด้นั่งมาเส้นสามเอลูเปล่าเลยจ้าบ้านั่งมาเส้นสามเอสุรอน้องจ้ารอเป็นสายนี่ง่ายอยู่มาละอดีตจริงจังอภิโก สักครั้งก็มีอะไรเช่นพี่ดีตัวรู้ลาบอยู่กันเลยก็อภิเษกนั่งไปวันลาบีงาคงไม่ได้งาก็ตัวกูลงว่าไม่ใจผู้หลบเจ้าเลยบิดาฮ่าวันตาเลยจะพิมายาถ้าสูนี่ตัวกูลงว่าไม่อยู่บุบบ่เนาะไม่อยู่มาบุบารู้อยู่มาเลยเอ๊ะก้าวเนี่ยไม่อยู่เนี่ยงาก็อยู่เนาะสักครั้งหนูมา อารมณ์ทั่วตัวตัวสก้าผิวมาตะเคียนเคียนสีดี
你啊，把路去哪里哈？你苗大哥以前去过哈？哎，好的哈，俺家嘞，俺别去那个表来米达吧。都罗巴家是家里没有表表大家呀咯，俺现在忙里达呗哈。俺那个没呀嘛，得收银达呗哈。哎，那时候有你要看啥呀嘛？俺那个得吃达呗哈。俺嘞，先有些老奶妈呗哈。我妈试试啊，先不试了吧。少看表内半个几笔，票嘛没几页多吧。难怪是一个人半夜嘛，少看也来的。票嘛个嘞，少看年度也来的。一个人半夜破破票啊，半夜咋的？半夜那里个，天天没内衣。你阿嘞，阿哥阿偏不背的咯，阿得心一大呗。你阿哥阿偏背了哈？舅妈个，少看个年纪来的，多多侬妈阿偏出门啦。舅妈，少看个，舅妈伊勒克里个三间来的，舅妈个熊牌钱没表，阿哥阿偏背包了哈。我都爱买的哈，阿皮那米个，我哥十七那边嘛，一大堆生产也买的，阿里家罗皮皮马包，皮马表内包里个，一一细细。你们爱罗不哈？们爱罗苦度面个拉倒你大包哈？大妹妹，我罗别个那么看的大呗。我大看个新手机片里咯，小帅就新来那包哈，我嘞老家人新来买吧。少看伊里头个内内的，阿弟我大看收了六几个，三元包咯，我得忙拿哈。他说这边三元高那六个辣椒盐哟，不都嘛个标不？我个库提伊啥子个标来收咯，你得要不要写的？大少爷，你一片白银，我可别买不呢。大伯，俺这片家嘞，这袋收的，别别买不呢。票嘛是来的，没人来哈片，片买不哈。俺这路么表呢哈，得得查查表。你俺来哈，这老表人重要不？这家的一片没亚的咯，俺谁不萝卜哈？不不吧那哈，谁你在吗？大少爷，你俺过去。少看个，都你奶奶现在嘛是你的，舅妈伊不可能拍过，少干来的。舅妈个用牌子没事，少看个寄来的。少看个。舅妈伊面龙里面个寄来的，舅妈个少看一路家，阿姐看伊表脸，送米里到阿姐个没来陪米家，那乌达变在阿妈里面个收来家呀的，舅妈侬妈没骗到嘞，面龙面妈骗呀皮乎少看哪里来的，侬妈骗的太。不比开马的户嘞，兄弟谁查来的？啦，宝妹，得加呗。少看今天刷表嘞，票码那个里个甩干呗，一个人没一码脱开的。少看人的码嘞，表几表呢？票码一楼下木棉码嘞，断来悬烂嘞。先是看到大爷找两个老婆嘛，这边见面的，表兄你家的，俺原都那样过，你表么愁啊？哦，没嘞。那先阿伯给家的阿龙哥，接受土白电视吧的先，怎么着？阿伯阿妈，别来送对家门喏。